ܦܪܓܘܢ̈ܐ ܡܝܩܪ̈ܐ، ܫܘܦܩܘܢܐ ܗܘܝ ܠܢ ܐܫܡܘ ܩܛܪܐ ܡܘ ܩܠܐ، ܗܪܟܐ ܒܘ ܬܟܢܝܟ، ܒܣ ܟܫܪܝܢܐ ܠܩܪܝܒܐ ܐܘ ܩܛܪܢܐ، ܓܡ ܕܡܝܢܐ ܒܘ ܦܪܘܓܪܡ ܐܝܕܢ. ܦܪܓܘܢ̈ܐ ܡܝܩܪ̈ܐ، ܐܟܬܘ ܟܘܕܥܝܬܘ، ܠܐ ܒܣ ܥܠܝܡ̈ܐ ܟܡܦܪܓܝ ܥܠ ܐܝ ܛܒ̈ܐ، ܐܣܘܒ̈ܐ ܣܐ ܟܡܦܪܓܝ ܥܠ ܐܝ ܛܒ̈ܐ. ܓܘܠܝܐ، ܫܡܝܥܢܐ ܥܘܕܘ ܐܝ ܩܫܬܐ ܓܡ ܩܕܡܐ ܪܘܚܐ، ܕܡܘ ܠܐ ܡܝܪܝ ܥܠ ܐܝ ܛܒ̈ܐ. ܟܕܡܪ ܠܟ، ܐܣܘܒ̈ܐ ܣܢܐ ܟܡܦܪܓܝ ܥܠ ܐܝ ܣܒܪܓܠܘ. ܠܐ ܒܣ ܚܕܐ ܐܝܕܥܬܐ ܝܐ ܟܡܢܐ ܐܠܝܟܘ، ܟܪܚܡܐ ܐܝ ܓܘܕܝܕܐ ܐܝ ܣܘܪܝܝܬܘ. ܙܝܘ، ܐܢܐ ܩܡܩܐ ܟܫܪܬܐ ܐܝ ܩܫܬܐ، ܒܘ ܡܕܪ ܡܩܕܡܐ ܠܢ ܐܕܝܘܡ ܗܪܟܐ ܠܝ ܓܠܐ ܕܝ ܓܘܕܐ ܣܘܪܝܝܬܐ. ܬܘܕܝ. ܫܠܡܐ. ܟܘܕܐ، ܟܘܕܐ، ܟܘܕܐ. ܟܠܝ. ܡܘܫܐ ܢܓܡܐ. ܦܩܪܝ. ܐܠܗ ܗܘܠܢܕܝ ܗܪܟܐ. ܐܝܢܐ ܩܕ ܩܪܝܢܐ ܠܐ ܟܘܢ ܗܪܟܐ ܘܠܐ ܩܪܝܢܐ ܟܠܢܐ ܒܘܝܘܪܐ ܣܘܚܐ ܕܝܬܝܒܐ ܬܡܐ. ܐܝܒܐ. ܐܠܗ ܦܠܟܢܐ. ܗܝܟ ܟܒܝܗܐ. ܫܠܡܐ ܩܫܬܐ. ܦܬܝܢܐ، ܦܬܝܢܐ ܓܟܠܝܢ. ܡܝܟܐ ܟܘܬܬ؟ ܡܝ ܡܕܪܫܬܐ. ܩܫܬܐ، ܡܘ ܟܫܝܡܐ ܬܡܐ ܒܪܓܠܟ؟ ܡܘ ܟܫܝܡܐ ܒܪܓܠܝ؟ ܩܐ ܠܐ ܟܘܕܥܬ. ܩܫܬܐ، ܗܬ ܩܐ ܟܡܫܬܐܗܬ ܒܝ ܣܒܪܓܠܘ؟ ܡܝ؟ ܒܝ ܣܒܪܓܠܘ. ܡܢ ܣܒܪܓܠܘ؟ ܒܝ ܛܒ̈ܐ. ܐܝ. ܐܝܒܐ ܟܡܫܬܐܝܢܐ، ܟܡܫܬܐܝܢܐ، ܡܫܬܐܝ ܘܝܠܝ ܒܘ ܘܚܬܝܢܝ ܓܟܠܝܢ، ܓܟܠܝܢ، ܚܘܙܝ ܕܪܬܘܐ، ܗܝܦ ܘܓܡܝܢܐ ܠܝ. ܒܠܐ ܗܘ ܬܠܒܙܝܘܢ ܓܡܚܠܩܝ ܘܐ ܒܨܪܝ. ܡܚܘܢܐ ܒܘ ܕܘܟܬܝܢܐ ܬܡܡ ܠܐ ܬܘܐ ܓܠܒܐ ܒܝܠܐ ܓܟܠܝܢ. ܡܪܕܘܢܐ ܐܝܟܐ، ܘܐܢܐ ܐܝܟܐ. ܗܝ، ܩܫܬܐ. ܗܝ، ܒܠܐ، ܓܟܠܝܢ، ܡܦܝܪܐ ܘܝܢܐ ܐܝ ܛܒ̈ܐ. ܐܝ. ܡܦܝܪܐ ܘܝܢܐ ܠܐ ܡܡܙܝܙܐ ܗܘܠ ܡܕܝܬ. ܗܝܘ. ܘܡܡܙܝܬ ܡܕܥܪܐ ܘܝܢܐ ܠܐ ܠܐܢܚܠ. ܗܝܘ. ܘܡܐܢܚܠ ܡܕܥܪܐ ܘܝܢܐ ܠܐ ܠܣܠܚ. ܗܝܘ. ܐܝ، ܘܒܬܪ ܠܕܝܪܒܟܪ ܘܠܐ ܩܚܪܝܛܐ ܡܕܥܪܐ ܘܝܢܐ ܠܐ ܠܡܙܝܙܚ. ܗܝܘ، ܩܫܬܐ. ܐܝ. ܡܠܐ ܟܕܥܬ ܐܢܐ، ܗܘܝ، ܗܘܝ. ܡܚܘܢܐ ܐܢܐ ܬܡܡ ܟܘܙܢܐ ܒܣ ܟܡܦܪܓܝܢܐ ܐܠܐ ܒܘ ܘܚܬܝܢܝ. ܐܚ، ܐܚ. ܩܐ ܩܫܬܐ، ܗܬ ܣܬܢܐ ܟܡܦܪܓܬ؟ ܐܝܢܐ ܡܠܐ ܟܡܦܪܓܢܐ. ܟܘܕܐ ܩܐ ܬܡܢܐ، ܐܢܐ ܚܘܪܢܝ. ܗܝܢܐ ܘܚܘܪܢܐ ܝܠܟ؟ ܐܝ ܟܡܦܪܓܢܐ ܚܢܡܐ، ܚܬܘܢܐ، ܢܓܡܐ، ܐܝ ܦܒܪܐ، ܘܐܝ ܣܪܟܐ، ܘܐܝ ܒܪܘܫܟܐ. ܗܝܘ، ܩܫܬܐ. ܐܝ. ܐܢܐ ܗܬ ܠܐ ܟܕܥܬ، ܠܐ ܟܕܥܬ، ܓܟܠܝܢ. ܒܘ ܘܚܬܝܢܝ ܩܡܝܪܐ ܘܝܢܐ ܩܦܐ. ܩܦܐ ܡܢܝܐ؟ ܐܘ، ܐܬܝܢܐ ܠܟ ܦܡܐ ܬܡܕܐ. ܐܝ ܩܫܬܐ، ܠܐ ܡܦܗܡܢܝ. ܟܠܝ ܡܡܛܝܐ ܠܟ ܝܘܢܐ، ܟܠܝ، ܟܠܝ. ܐܝ، ܩܫܬܐ، ܥܓܒܐ ܡܢ ܡܡܛܝܐ ܠܢ. ܗܙܝܘܢܐ ܒܠܝܟܘ ܐܙܝܘ. ܩܫܬܐ، ܐܫ ܠܐ ܕܥܪܬ، ܐܝܟܐ ܗܬ؟ ܐܢܐ ܟܠܝܠܐ. ܐܫ ܟܠܗ ܕܗܘܝܐ 50 ܟܝܠܘܘܬ ܝܘ. ܗܝܘ، ܡܢܝܐ؟ ܟܠܝܐ ܝܐ ܩܦܝܕܝ، ܚܙܝ ܟܐ ܟܘܬܘ ܩܫܬܐ. ܐܘܫ ܡܝܕܝ ܟܐ ܟܘܬܘ ܐܠܗ، ܚܙܝ ܗܬܐ ܩܡܝܪܐ ܘܝܢܐ ܠܐ ܒܘ ܘܚܬܝܢܝ. ܐܝ، ܩܫܬܐ، ܗܝ ܠܐ ܕܠܐ ܡܚܘܝܐ ܠܟ. ܟܫܒܘ ܕܡܬ، ܟܐ ܟܘܬܘ ܐܘܫ ܡܝ، ܚܙܝ ܗܐ، ܐܘܚܐ. ܐܘ، ܩܫܬܐ، ܟܠܗ ܕܗܘܝܐ، ܐܝ. 24 ܩܪ̈ܛܬ. ܗܝܘ. ܐܝ. ܘܐܕܝܘܡ ܡܣܬܢܐ ܓܟܠܝܢ ܓܙܢܐ. ܓܙܢܐ ܓܡܦܪܓܝܢܐ. ܗܬ ܟܡܦܪܓܬ؟ ܟܠ ܝܘܡܐ، ܟܠ ܝܩܐ، ܐܝܢܐ ܩܕ ܡܠܐ ܐܢܐ ܐܝܡܝܕܢ. ܐܢܐ ܐܝܡܝܕܢ، ܐܝܡܝܕܢ، ܡܛܝܢܐ ܕܪܓܠܘ، ܡܪܘ ܡܪܝܫܝ، ܢܣܬܢܐ ܚܕܐ ܡܢܝܢܐ، ܚܕܐ ܡܥܬܝܩܝܢܐ. ܟܠܝ ܟܡܬܠܦܢܐ ܠܐ ܚܘܪܢܝܕܝ. ܩܫܬܐ. ܘܒܬ ܟܙܡܪܝܢܐ ܐܝ ܙܡܪܬܝܘ. ܗܝܢܐ ܙܡܪܬܘ؟ ܘܦܟܪܝ ܟܘܕܥܠܐ. ܘܦܟܪܝ؟ ܐܝ، ܙܡܪܬܝ ܦܟܪܝ. ܟܙܝ ܡܡܛܝܐ ܠܗ. ܝܐ ܦܟܪܝ، ܦܟܪܝ. ܩܫܬܐ. ܩܫܬܐ، ܐܝܟܐ ܗܬ؟ ܦܟܪܝ، ܦܟܪܝ، ܐܬܬ، ܐܬܬ. ܩܫܬܐ، ܫܡܥܢܐ ܗܬ ܣܬܢܐ ܟܘܙܚ ܟܡܦܪܓܬ ܥܠ ܐܡܘܪ̈ܝܐ ܕܣܘܪ̈ܝܝܐ؟ ܐܝܕܢ ܡܢܐ ܟܦܓܘܢܐ ܒܚܣܬܐ ܠܩܛܪܝܘܢܐ، ܟܠܟ ܠܐ ܟܦܓܘܢܐ. ܩܫܬܘ. ܡܕܘܢܐ ܕܡܚܘܝܢܝ ܠܩܘܝ ܩܦ ܐܝܕܝ. ܘܡܐ ܕܗܘܘ؟ ܟܠ 24 ܩܪܛܬ ܝܘ. ܐܠܘ، ܢܩܠܝ. ܚܕܝܪܘ ܗܬ. ܙܢܘ، ܬܘ ܙܢܘ، ܘܩܪܝܠܝ ܠܚܘܪܘܢܐ، ܐܝܕܝ ܣܬܢܐ ܡܦܪܓܝܢܐ. ܩܫܬܘ، ܩܝ ܗܬ ܣܬܢܐ ܟܙܡܪܐ ܛܝ ܙܡܪܬܝܘ؟ ܐܝܕܢ ܡܢܐ ܟܙܡܪܐ ܠܗ. ܙܡܪܝܢܐ ܠܗ ܥܡ ܚܕܕܐ. ܐܝܘܐ، ܗܬ ܡܝܕܘܟ ܠܓܢܦ ܩܙܡܘܪܐ ܡܝܕܝ، ܒܠܟܝ ܒܣ ܓܡܘ ܠܝܬܘ ܬܘܚ ܬܘܚ ܙܡܪܝܢܐ ܠܗ ܥܡ ܚܕܕܐ. ܡܢ ܟܒܘܕܐ ܩܫܬܘ؟ ܐܘܢܘ، ܐܘܪܝܫܘܢܘ، ܗܠܒܬ ܐܘܢܘ ܟܒܕܝܘܢܘ، ܐܝܫ؟ ܝܥܢܝ ܠܘ ܫܝܠܐ ܬܘ ܚܡܐ ܕܘܠܐ ܫܘܠܐ ܒܛܝܠܐ. ܐܝ. ܗܐ، ܬܪܝ ܘܬܠܬܐ. ܘܐܚܢܐ ܟܠܢ ܣܘܪ̈ܝܝܐ. ܕܘܪܚ ܝܘܡ. ܠܐ ܩܗܪܝܬܘ. ܗܐ، ܬܪܝ ܘܬܠܬܐ. ܘܐܚܢܐ ܟܠܢ ܣܘܪ̈ܝܝܐ. ܗܝܐ، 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 ܣܘܪ̈ܝܝܐ. ܡܛܘܪ ܥܒܕܝܢ ܐܬܘܝܐ. ܗܝܐ، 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 ܣܘܪ̈ܝܝܐ. ܝܠܐ ܩܘܡܘ ܣܘܪ̈ܝܝܐ. ܗܝܐ، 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 ܣܘܪ̈ܝܝܐ. ܗܪܟܐ ܠܝܬܘ ܢܘܟܪ̈ܝܐ. ܗܝܐ، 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 ܣܘܪ̈ܝܝܐ. ܐܚܢܐ ܟܠܢ ܣܘܪ̈ܝܝܐ. ܗܝܐ، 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 ܣܘܪ̈ܝܝܐ. ܡܛܘܪ ܥܒܕܝܢ ܐܬܘܝܐ. ܗܝܐ، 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 ܣܘܪ̈ܝܝܐ. ܝܠܐ ܩܘܡܘ ܣܘܪ̈ܝܝܐ. ܗܝܐ، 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 ܣܘܪ̈ܝܝܐ. ܗܪܟܐ ܠܝܬܘ ܢܘܟܪ̈ܝܐ. ܗܝܐ، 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 ܘܗܝܐ، ܗܝܐ، ܘܢܩܠܐ ܗܪܝܬܘ، ܘܗܝܐ، ܗܝܐ، ܣܘܪ̈ܝܝܐ. ܬܘܕܝ ܠܘܟ ܒܠܗ ܦܠܟܢܘܢܘ. ܐܘ ܡܩܐ ܟܘܬܝܘܢܘ ܒܟܪܕܐ ܡܝܕܘܢܐ. ܠܘ، ܟܘܟܠ ܥܠܝ، ܗܝ، ܗܝ. ܦܪܓܘܢܐ ܡܝܩܪܐ، ܐܘ ܚܓܘ ܟܡܕܘܡ ܗܪܟܐ، ܐܘ ܫܗܪܘ ܟܡܕܘܡ ܥܡܝܢܐ ܒܦܨܝܚܘܬܘ ܪܒܬܘ، ܗܪܟܐ ܡܫܪܠܣܬܐ ܠܘ ܥܡܘ ܕܡܩܕܡܝ ܐܝ ܚܘܒܬܐ، ܐܝ ܡܥܕܪܢܘܬܬܐ ܠܝ ܓܘܕܘ ܣܘܪܝܝܬܘ.